Hello everyone, welcome back to Complete. So ପିଲାମାନେ, ଆମେ ନେକ୍ସଟ କ୍ଲାସ୍‌ରେ କାଁ ଦେଖିଥିଲେ? ସେଟ୍ ଅଫ୍ ପାସୱାର୍ଡ଼ କମ୍ପ୍ୟୁଟର, ମାନେ କମ୍ପ୍ୟୁଟରରେ ଆମେ ପାସୱାର୍ଡ଼ଟା କେନ୍ତା ସେଟ୍ କରିଥିଲେ। ସୋ ଆଜି ଦେଖୁନ୍ ପିଲାମାନେ, ଆମେ କମ୍ପ୍ୟୁଟରରେ କେନ୍ତା କି ତାର ଲାଙ୍ଗୁଏଜ୍, ମାନେ କେନ୍ ଇଂଲିଶ, ହିନ୍ଦୀ ଆଣ୍ଡ ଓଡ଼ିଆ ଲାଙ୍ଗୁଏଜ୍ କେନ୍ତା କି ଲେଖମା। ସୋ ପିଲାମାନେ, ଯଦି ଆଗ ଭିଡ଼ିଓକେ ଦେଖି ନାଇଥିବ, ପ୍ଲେଲିଷ୍ଟକୁ ଯାଇକି ଦେଖିଦେବ। So let we start now, ବିନା ଟାଇମ୍ ୱେଷ୍ଟ କରିକି ଦେଖିଦେମା। ସୋ କାଁ କହିଛେ ଦେଖ, set the typing language on the computer. କମ୍ପ୍ୟୁଟରରେ ଆମେ ଟାଇପିଂ ଲାଙ୍ଗୁଏଜଟା କେନ୍ତା ରହିବାର ଦରକାର। ସୋ ଦେଖ, ଏନେ କହିଛେ, while working on the computer, by default English language is used. ଯେତେବେଲେ ତମେ କମ୍ପ୍ୟୁଟରଟା ୟୁଜ୍ କରବ, ସୋ ବାଇ ଡିଫଲ୍ଟ କେନ୍ ଲାଙ୍ଗୁଏଜରେ ଆସିଥିସି? ସେଟା ଇଂଲିଶ ଲାଙ୍ଗୁଏଜରେ ଆସିଥିସି। ସୋ ଆମେ ସେନେ ବିଭିନ୍ନ ଲାଙ୍ଗୁଏଜ ଦେଇକି ଲେଖିପାରମା, ଯେନ୍ତାକି ଓଡ଼ିଆ ଆର୍ ହିନ୍ଦୀ ଆଣ୍ଡ ଇଂଲିଶ। ସୋ ତେଲୁଗୁ, ମରାଠୀ ବି ଯାହା ଅଛେ, ଏକ୍ସେଟ୍ରା ଏକ୍ସେଟ୍ରା ସବୁ ଲାଙ୍ଗୁଏଜ ଦେଇପାରମା। ସୋ ଫାର୍ଷ୍ଟ କାଁ କହିଛେ ଦେଖ, but if you want to type information in other language, you have to set the language to type in the other than English. ସେନେ କାଁ କହିଲା, ତମେ ଇଂଲିଶ ଛାଡ଼ିକି ଅଲଗା ଅଲଗା ଟାଇପିଂ ବି କରିପାରବ। ସୋ ପିଲାମାନେ, କାଁ କହିଛେ ଦେଖ, ଏନେ କହିଲା ଯେ for this first click on the start button. ଯେତେବେଲେ ତମେ କମ୍ପ୍ୟୁଟରଟା ଅନ୍ କରବ, ଫାର୍ଷ୍ଟ କ୍ଲିକ୍ କରବ କେନ୍ଟା? Start button. ଦେନ୍ କହିଛେ, click on the control panel option on the right side on the start button. ତା ଦେହରେ କଣ୍ଟ୍ରୋଲ ପ୍ୟାନେଲ୍ ଅପସନ୍‌କେ ଯାଇକି ତାର ରାଇଟ୍ ସାଇଡ଼୍‌ର ଷ୍ଟାର୍ଟ ବଟନ୍, ଷ୍ଟାର୍ଟ ମେନୁକୁ ଯିବ। ଦେନ୍ କାଁ କହିଛେ ଦେଖ, the control panel window will be open. ଯେତେବେଲେ କଣ୍ଟ୍ରୋଲ ପ୍ୟାନେଲ୍ ୱିଣ୍ଡୋଟା ଓପନ୍ ହେଇଯିବା, ତାପରେ କହିଛେ, click on region and language option. ତାପରେ କେନ୍ଟା କରବ? Click on region and language option. ତାପରେ କହିଛେ ଦେଖ, in it a new window will open. Click on the keyboards and language option. In it, click on the change keyboards option it. ତାପରେ କହିଛେ ଲାଙ୍ଗୁଏଜ୍ ଅପସନ୍‌କେ ଆଇବ, ତାପରେ ଚେଞ୍ଜ ଲାଙ୍ଗୁଏଜ୍ କରବ। ଦେନ୍ ପିଲାମାନେ, କାଁ କହିଛେ ଦେଖ, ସେଟା କରିପାରବ, ଲାଙ୍ଗୁଏଜ୍ ଅପସନ୍‌କେ ଲାଙ୍ଗୁଏଜ୍ ଚେଞ୍ଜ କରବ। ତାପରେ ଦେଖ, a new window will open. ତାପରେ ଗୁଟେ ନୂଆ ୱିଣ୍ଡୋ ଓପନ୍ ହେଇଯିବା। ତାପରେ କହିଛେ, click on the add button. ତାପରେ ଏଡ୍ ବଟନ୍‌କେ ଯିବ। Then a list of language available in Windows 7. ତାପରେ ସେ ଲିଷ୍ଟରେ ଥିବା ୱିଣ୍ଡୋଜ୍ 7, ଯେନ୍ଟାକି ୱିଣ୍ଡୋଜ୍ 7 will appear. ତାପରେ ସେ ୱିଣ୍ଡୋଜ୍ 7 ଓପନ୍ କରବ। ଦେନ୍ ଦେଖ, from there select on the language by clicking on the button next on the desired language. ତାପରେ କ୍ଲିକ୍ କରବ ନୂଆ ଲାଙ୍ଗୁଏଜକେ। ତାପରେ ଦେଖ, now click on OK button in all window. ତାପରେ ଓକେ ବଟନ୍‌କେ ଦେଖ, ଏନେ ପିଲାମାନେ ଶୋ ହେଇଛେ। ମୁଇଁ ଏନେ ଯାହା କହିଲି, ଫାର୍ଷ୍ଟ ଷ୍ଟାର୍ଟ ମେନୁକେ ଯାଇକି ଶୋ ଦେଖ, ଫାର୍ଷ୍ଟ ଟିକେ ଆଇବା ଦେଲେ ଦେଖ, ସେନେ ପଢ଼ି ଦଉଁ। ତାର ଆଗରୁ ଆମେ open any application to type on the language you set. ତାପରେ ଏନ୍ତେ କିଛି ଆପ୍ଲିକେସନ୍‌ଟେ ଓପନ୍ କରବା, ତାପରେ ତମେ ଟାଇପ୍ କରବ। ଦେନ୍ ଦେଖ, ଫାର୍ଷ୍ଟ ଷ୍ଟାର୍ଟ ମେନୁକେ ଦେଖ, ତଳେ ଦେଖିଦିଅ, ଷ୍ଟାର୍ଟ ମେନୁକେ ଗଲା। ଦେନ୍ ଦେଖ ନୋଟପ୍ୟାଡ୍। ଦେନ୍ ଦେଖ ପିଲାମାନେ, ଯାହା କହିଥିଲି ତାହା, ଓପନ୍ ଏ ନ୍ୟୁ ୱିଣ୍ଡୋ। ତାପରେ ହେଲା କମ୍ପ୍ୟୁଟର ଜ୍ଞାନ, ତାପରେ ଷ୍ଟାର୍ଟ ହେଇଗଲା। ତାପରେ ସେଟ୍ କିବୋର୍ଡ଼ ଲାଙ୍ଗୁଏଜ୍ ସେଟ୍ କରବ। ସୋ ପିଲାମାନେ ଦେଖ, ଏନେ ଫାର୍ଷ୍ଟରୁ କଣ୍ଟ୍ରୋଲ ପ୍ୟାନେଲ୍‌କେ ଗଲା, ମୁଇଁ ଯାହା କହିଥିଲି ଦେଖ। ତାପରେ କେନ୍ସି ଗୁଟେ ଆପ୍ଲିକେସନ୍ ଓପନ୍ କରବ, ଲାଙ୍ଗୁଏଜ୍ ଆପ୍ଲିକେସନ୍‌ଟା ଓପନ୍ କରବ। ଦେନ୍ ଦେଖ, ଏନେ ଦେଇଛେ, କ୍ଲିୟରଲି ଭିଜିବଲ୍ ନାଇଁ ହେବାର ପିଲାମାନେ। ଦେଖବ, ଏନେ ଥାର୍ଡ଼ ବଟନ୍ ଯେନେ ଅଛେ, ତାପରେ ଚେଞ୍ଜ ଲାଙ୍ଗୁଏଜ୍‌କେ ଯିବ। ଦେନ୍ ଦେଖ, ଇନୁ ତମେ ଏଡ୍ କରବ ଯେନ୍ ଲାଙ୍ଗୁଏଜଟା ତମେ କରବାର୍ ଲାଗି ଚାହୁଁଛ। ଦେନ୍ ଇନୁ ଏଡ୍ କରିକି ଓକେ ବଟନ୍‌କେ କ୍ଲିକ୍ କରବ। ଦେନ୍ ଦେଖ ପିଲାମାନେ, କାଁ କହିଛେ, on the right side of the task bar a language icon will be appear. ତାପରେ ରାଇଟ୍ ସାଇଡ଼୍ ତମର ଟାସ୍କ ବାର୍ ଲାଙ୍ଗୁଏଜ୍ ଅପସନ୍ ତାପରେ ଆସିଯିବା। ଦେନ୍ ଦେଖ ପିଲାମାନେ, and select the language you set. Then ତମର ଲାଙ୍ଗୁଏଜ୍ ସିଲେକ୍ଟ କରବ, ଦେନ୍ ସେଟ୍ କରବ। ଦେନ୍ ଦେଖ, ଅର୍ ପ୍ରେସ୍ କରବ କେନ୍ଟା? Alt plus shift button in the keyboard and start typing. ତାପରେ ଅଲ୍ଟ ପ୍ଲସ୍ ସିଫ୍ଟ ବଟନ୍‌କେ ଦବେଇକି ଧରବ, ପ୍ରେସ୍ କରିକି, ଦେନ୍ ତାପରେ ଟାଇପିଂ ଷ୍ଟାର୍ଟ କରବ। ଦେନ୍ ଦେଖ, the text will type in language you choose. ତାପରେ ତମେ ଯେନ୍ ଟାଇପ୍‌ର ଚାହୁଁଥିବ ଟାଇପିଂ କରବାର୍ ଲାଗି, ସେ ଲାଙ୍ଗୁଏଜ୍‌ରେ ପଳେଇ ଆଇବା। ଦେନ୍ ପିଲାମାନେ, କାଁ କରିବେ? Computer typing. Computer ଟାଇପିଂରେ ଆମେ କେନ୍ତା କର୍ମା? ତ ଦେଖ, ଏ ତଳେ ଦେଖ, ଦେଖେଇ ଦେଇଛେ ଯେନ୍ ପିକ୍ଚରଟା, ଇନୁ ତୁମେ ଜାନି ଯାଇଥିବ, ଯେନ୍ ମାନେ କମ୍ପ୍ୟୁଟର କରି ସାରବନ। ତ ଏନେ କାଁ କହିଲା? ଏନେ କହିଛେ ଦେଖ, ଫାର୍ଷ୍ଟ ଦେଖିଦିଅ 2 ମିନିଟ୍ ପିଲାମାନେ। ଏଇଟା କିବୋର୍ଡ଼ଟା ହଉଛେ ଆମର ପୁରା କିବୋର୍ଡ଼ଟା। କିବୋର୍ଡ଼ ନେ ସବୁ ଦେଇଛେ। ଇନେ ଫାର୍ଷ୍ଟ ଆମେ ଯେତେବେଳେ ଟାଇପିଂ କରସୁଁ, ସରି ପିଲାମାନେ, ଇନେ କିବୋର୍ଡ଼ଟା ହିଁ ଭୁଲ୍ ଦେଇଛେ। ସୋ ଯେନ୍ ମାନେ ଇଟା ବହୁତ ମଡ଼େଲ୍, ପୁରୁଣା ମଡ଼େଲ୍‌ର କିବୋର୍ଡ଼ଟା। ଏବେ ନୂଆ ମଡ଼େଲ୍‌ର କିବୋର୍ଡ଼ ଦେଖବ, ନୂଆ ଅଛେ। ସୋ ପିଲାମାନେ, ଦେଖେଇ ଦଉଛେଁ ନୂଆ ମଡ଼େଲ୍ କିବୋର୍ଡ଼ଟା ଟିକେ। ଟିକେ ୱେଟ୍ କର। ଦେଖ, ଇଟା ହଉଛେ ଆମର୍ ନୂଆ ମଡ଼େଲ୍ କିବୋର୍ଡ଼ଟା, ଦେଖ। ହେଲା ପିଲାମାନେ, ଦେନ୍ ଦେଖ, ପୁରା ଫାଷ୍ଟ ଦେଖ। ହେଲା, ଦେନ୍ ଦେଖ, ତାପରେ କାଁ କହିଛେ ଏଇନେ? ସୋ, ଆମେ ଟାଇପିଂ ଦେଖ, ନୂଆ କିବୋର୍ଡ଼ ହିସାବରେ, there is new typing information when creating any document in the computer. ତମେ ଯେନ୍ କମ୍ପ୍ୟୁଟର ଯେନ୍ ଡକୁମେଣ୍ଟ ବି ତିଆରି କରବ, ସୋ ଏଇ ଟାଇପିଂ କରିକି ହିଁ କରିପାରବ। ଦେନ୍ ଦେଖ, when using the computer, information should be type the quickly. ଯଦି ତମେ କମ୍ପ୍ୟୁଟର ଇନଫର୍ମେସନ୍ କରବାର ଲାଗି should be type କରିପାରବ କ୍ୱିକଲି। ଦେନ୍ ଦେଖ, if your typing speed is good, then your work can be done quickly while working on your computer. ଯଦି ତମେ ଟାଇପିଂ ସ୍ପିଡ଼ଟା ଗୁଡ୍ କରିପାରିଲ, ସୋ ତମର୍ କମ୍ପ୍ୟୁଟରରେ ତମେ ବହୁତ ଭଲ୍ କାମ କରିପାରବ। ଦେନ୍ ଦେଖ, କାଁ କହିଛି? Computer typing is kind of skill which can be obtained by practice. Computer ଟାଇପିଂଟା ତମେ ଯେତେବେଲେ ପ୍ରାକ୍ଟିସ୍ କରବ, ସୋ ସେଟା କମ୍ପ୍ୟୁଟର ଟାଇପିଂଟା ତମର ଭଲ୍ ହେଇପାରବା। ଦେନ୍ ଦେଖ, କମ୍ପ୍ୟୁଟର ଟାଇପିଂ ଭଲ୍ ହେଲେ କମ୍ପ୍ୟୁଟର ତମେ ଇଜିଲି ଚଲେଇ ପାରବ, ସ୍ପିଡ଼ଲି। ଦେନ୍ ଦେଖ, you need to practice typing to increase your typing speed. ତମେ ଯେତେବେଲେ ପ୍ରାକ୍ଟିସ୍ କରବ ଟାଇପିଂଟା, ଟାଇପିଂ ମାଷ୍ଟରକେ ଯାଇକି, ଦେନ୍ ଯାଇକି ତମର୍ ଟାଇପିଂଟା ଇମ୍ପ୍ରୁଭ୍ ହେଇପାରବା। ଦେନ୍ କାଁ କହିଛେ? Once you have got to a typing skill, you can do your work quickly by working a computer. ତମେ ଯେତେବେଲେ କମ୍ପ୍ୟୁଟରଟା ଟାଇପିଂ ସ୍ପିଡ଼ଟା ବଢ଼େଇଦେବ, ତ ତମର୍ କମ୍ପ୍ୟୁଟରର କାମ ଯାହା ବି ହେବା, ତମେ ଇଜିଲି ଆଣ୍ଡ କ୍ୱିକଲି କରିପାରବ। ଦେନ୍ ଦେଖ, to learn computer typing, you should know the status of the different keys located on the keyboard. ତମେ ଲୋକେଟେଡ଼ କରିପାରବ କେନେ? ତମର୍ କିବୋର୍ଡ଼ରେ ବହୁତ ଟାଇପ୍ର ଷ୍ଟାଟସ୍ କି, ଯେନ୍ଟାକି ତମର୍ ଟାଇପିଂ ଦ୍ୱାରା। ଦେନ୍ ଦେଖ, କାଁ କହିଛେ? Also, finger should be on your right button while typing. ଯେତେବେଲେ ତମେ ଟାଇପିଂ କରବ, ଇନେ ଯେନ୍ ହିସାବରେ ଦେଇଛେ, ଏଇ ହିସାବରେ ରଖବ। ଯେନ୍ଟାକି ଆମର୍ ଇନେ ଅଛେ, ଯେନ୍ଟା JXK, JXCV ଅଛେ, ଇନେ ପିଲାମାନେ ଥିବା ଆମର୍, ସରି ପିଲାମାନେ, ଇନେ ଟାଇପିଂ ଠିକ୍ ଦେଇଛେ। ସୋ ଦେଖ, ଫାର୍ଷ୍ଟ ଆମେ ଟାଇପିଂ କେନ୍ତେ କରସୁଁ? ASDF, ଦେନ୍ JKLN, ତାର୍ ସାଇଡ଼୍ରେ ଯେନ୍ ଆଇକନ୍ଟା ଅଛେ। ସୋ ପିଲାମାନେ ଦେଖ, ଆଉ ଠିକ୍ ଦେଇଛେ କିବୋର୍ଡ଼ଟା। ସରି ପିଲାମାନେ, ଭୁଲ୍ ଦେଖି ନାଇଥିଲି ଟିକେ। ସୋ ଦେଖ, ଏନେ କାଁ କହିଛେ? କିବୋର୍ଡ଼ରେ ଇନେ ଯେହେତୁ ହାତ ଯେନ୍ ହିସାବରେ ଦେଇଛେ, ତାର୍ ଫିଙ୍ଗରଟା, ଇ ଫିଙ୍ଗର ହିଁ ତମେ ରଖିକି ତମେ ଟାଇପିଂ ଶିଖ। ଦେନ୍ କହିଛେ, the buttons on the keyboard should be pressed with the right finger. ଯେତେବେଲେ ବଟନ୍ଟା କର, ପ୍ରେସ୍ କରବ right click, your speed increase in the typing. ଯେହେତୁ ତମେ ସ୍ପିଡ଼ ଇନକ୍ରିଜ୍ କରିପାରବ। ଦେନ୍ ପିଲାମାନେ କାଁ କହିଛେ? The position of the finger on the keyboard's button is follows. ତାପରେ ଏଇ ପୋଜିସନ୍ ଯାକ ତମେ ଫଲୋ କର। ସୋ ପିଲାମାନେ, 2 ସେକେଣ୍ଡ ଦେଖିଦିଅ, ଠିକ୍ସେ ବୁଝିଯିବ। ପିଲାମାନେ, ଆମେ କାଁ ଶିଖ୍ଲା ଯେ ଆଜି କମ୍ପ୍ୟୁଟର ଟାଇପିଂ ଶିଖ୍ଲା ଏଣ୍ଡ ଦେଖ, ଷ୍ଟେଟ୍ ଅଫ୍ ଲାଙ୍ଗୁଏଜ୍, କେନ୍ ଲାଙ୍ଗୁଏଜ୍ରେ ଆମେ କମ୍ପ୍ୟୁଟର ଲେଖିପାରମା। ତ ପିଲାମାନେ, ଏଇଟା ଗୋଟେ ବହୁତ ବହୁତ କମନ୍ ଜିନିଷଟା ଏ, ବଟ୍ ଇମ୍ପୋର୍ଟାଣ୍ଟ ଏ। ଯଦି ତମେ ଟାଇପିଂ ଶିଖିକି କିଛି ଟାଇପିଂ ନାଇଁ ଜାନଲ କି ଟାଇପିଂ ସ୍ପିଡ଼ କି କିଛି କାମ କରି ବି ନାଇଁ ପାର। ଟାଇପିଂ ସ୍ପିଡ଼ ଇନକ୍ରିଜ୍ ହେବା ଦରକାର, ଯେନ୍ଟାକି ଆମର କମ୍ପ୍ୟୁଟରରେ, ନହେଲେ କିଛି କରି, ସପୋଜ୍ କି ଜଣେ ଦୁକାନକେ ଆଇଲା, ସପୋଜ୍ ଦୁକାନଟେ ଦେଲା, ତ ସେନେ ତ ଇମ୍ପୋର୍ଟାଣ୍ଟ ଡକୁମେଣ୍ଟଟେ ସାଙ୍ଗେ ସାଙ୍ଗେ ତାର ଦରକାର ଥିବା, ସେ ତମକୁ କାଢ଼ି ବଲବା। ତ ତମେ ଟାଇପିଂ ସ୍ପିଡ଼ ନାଇଁ ହେଲେ କିଛି ବି କରି ନାଇଁ ପାର। ସୋ ପିଲାମାନେ, ଟାଇପିଂକେ ଟିକେ ଭଲସେ ଦେଖ। ଦେନ୍ ଆଜି ଲାଗି କ୍ଲାସ୍ରେ ଏତ୍କି। କାଲି କ୍ଲାସ୍ରେ ଦେଖବା କମ୍ପ୍ୟୁଟର ସ୍ମାର୍ଟ ୟୁଜର୍, କମ୍ପ୍ୟୁଟରରେ ଆମେ କେନ୍ତା ସ୍ମାର୍ଟ ୟୁଜର୍ ହେଇପାରମା। ସୋ ପିଲାମାନେ, ଆଜି ଏତ୍କି।